हाय सांग मैंने केमती अच्छंती भलरे अच्छंती ना। आज कौन कहले आज होची पवित्र रथ यात्रा। आज मु कुआड़ जाउची आपण माने मो सहित जोड़ी हे रहंतु। चलन देखिबा मु कुआड़ जाउची। एई देखंतु बाटर जाथवा बेले छोट छोट कुनी कुनी रथ गुड़ाक केमती रास्ता ऊपर दंडायमान होइथिले। आ एइथरु तो मार्क कर पारुथिबे मु कुआड़ जाउची। मु जाउची जगा पाखकू। आज लगी मोर जगार डोरी आ मु बाहरिली पुरी। बाटर गला बेले पड़ीथिला बाबा लिंगराज मंदिर। ये देखंतु लिंगराज मंदिर बाहर दृश्य। देखंतु आसी पहुँची गलु आम पिपिली पाखरे। पिपिली रे जीवा बाटर देखंतु केते सुंदर सुंदर तोरण जो चांदुआ रे केते सुंदर सुंदर सजा हैची। पागटा पूरा रथ पागटे करथिला ना वर्षा ना खरा। तापर मु अटकी जाइଥିଲି गोटे पइड पीवा पाई। पइड भाईଙ୍କ पाखरे पइड पानी पी सारा पर से मते छड़ेकी दउथिले नाली आ नाली खाइकी। तापर मु बाहरली पुन थरे जगा अभिमुखे। देखंतु अनो अनो आसीगला पुरीर बस स्टैंड जोठी कि आगुक आ बस जाउ नथिला। एठू ही पुलिस भाई माने बस गुड़ाक अटकई दउथिले। हे बाबा माड़ी आसलानी कला गोटिया मेघ। एबे पहुँची गलु आम नरेंद्र पोखरी पाखरे। पोखरी आज भी केते भीड़। अधा लोक मैंने गाधो था आ किछि लोक मैंने बसी पाखरे मिलुथिबा प्रसाद सेवन करुथिले। एबे आसी पहुँची गलु आमे बड़ दांडरे। ये कौन ए देखंतु मो फोन टा ओदा करथिले। एते भीड़ भाई समस्ते जगह पाखक आसछंती। गोटे इच्छा जगह दर्शन केमिति करिवो।
ଏଠି କିଛି ସମୟ ଦର୍ଶନ କରିବା ପରେ ଆମେ ବାହାରିଥିଲୁ ସମୁଦ୍ର ଅଭିମୁଖେ, କାରଣ ସେତେବେଳେ ଠାକୁରଙ୍କର ପହଣ୍ଡି ହେଇନଥିଲା। ତ ଆମେ ଭାବିଲୁ ଯାଉଛେ ଟିକେ ସମୁଦ୍ର ଆଡ଼େ ବୁଲି ଆସିବା। ଇଏ କ'ଣ, ସମୁଦ୍ର ପାଖରେ ତ ଜଗା ପାଖରୁ ଅଧିକ ଭିଡ଼। ଯେତିକି ଲୋକ ପୁରୀ ମନ୍ଦିର ଆଗରେ ସେତିକି ଲୋକ ସମୁଦ୍ର ପାଖରେ। ଦେଖୁଛନ୍ତି ନା କେତେ ଭିଡ଼। ଯେତିକି ଲୋକ ସମୁଦ୍ର ଭିତରେ ଗାଧଉଛନ୍ତି ସେତିକି ଲୋକ ସମୁଦ୍ର କୂଳରେ ମଧ୍ୟ ବସିଛନ୍ତି। ଇଏ ଦେଖନ୍ତୁ, ଗୋଟେ ହେଲିକପ୍ଟର ଯାଉଛି। ଆଉ କିଛି ସମୟ ପରେ ମୁଁ ଭାବିଲି ମୁଁ ବି ଟିକେ ଫଟୋ ଆଉ କିଛି ଭିଡ଼ିଓ ବନେଇନିଏ ମୋ ପାଇଁ। ସେଠୁ ଆସିଲା ପରେ ଆମେ ତାପରେ ବାହାରିଲୁ ଯିବା, ନାଇଁ ଲେଟ୍ ହେଇଯିବ, ଜଗାର ପହଣ୍ଡି ଦେଖିବା। ଜଗା ତ ପହଣ୍ଡି ବୋଧେ କରିସାରିଲାଣି ସେତେବେଳକୁ, ଆଉ ଦେଖିବା ରଥଟା ଟଣା ହେବ କି କ'ଣ। ସେତେବେଳକୁ ପ୍ରାୟତଃ 4:30 ପାଖାପାଖି ହେଲାଣି। ତାପରେ ଆସିଲୁ ଚାଲି ଚାଲି, ତାପରେ ପୁଣି ଗୋଟେ ରିକ୍ସା ଧରି ଆସିଲୁ। ବହୁତ ବର୍ଷ ପରେ ମୋର ରିକ୍ସାରେ ବସିବାର ଅନୁଭୂତି। ଆଉ ବହୁତ ଛୋଟବେଳେ ଯାଇ ବସିଥିଲି, କେବେ ଯେ ବସିଥିଲି ମନେ ନାହିଁ। ଜଗା ଦର୍ଶନ ସାଙ୍ଗକୁ ମୋର ରିକ୍ସାରେ ବସିବାର ଆଉ ଗୋଟେ ପିଲାଦିନର ସ୍ମୃତି ମନେ ପକାଇଦେଲା। ତାପରେ ଆମେ ଆସି ପହଞ୍ଚିଗଲୁ ବଡ଼ଦାଣ୍ଡରେ। ଇଏ ଦେଖନ୍ତୁ, ଠାକୁର ପହଣ୍ଡି ହେଇସାରିଲେଣି। ଦେଖିପାରୁଛନ୍ତି ତ, ଜଗା ତା ଭାଇ ଭଉଣୀଙ୍କୁ ଧରି ବାହାରିଲାଣି ଯିବା ପାଇଁ ମାଉସୀ ଘର। ଆଉ ଭିଡ଼ ତା ସାଙ୍ଗକୁ ବଢ଼ି ଚାଲିଛି। ମୋତେ ତ କିଛି ଦେଖା ହିଁ ଯାଉନି, କେମିତି କ'ଣ ଆଗକୁ ଯିବି ଜଗା ପାଖକୁ କେଜାଣି। ଆଉ ଏଠି ଦେଖନ୍ତୁ, ଏଠି ଗୌଡ଼ ଭାଇମାନେ କେମିତି ଖେଳୁଛନ୍ତି। ୟାକୁ କହନ୍ତି କାଠି ଲଉଡ଼ି ଖେଳ। ଏମିତି ବହୁତ ସାରା ଲଉଡ଼ି ଖେଳୁଥିଲେ। ଆଗରେ ବହୁତ ଭାଇମାନେ ବି ଥିଲେ, ସେମାନେ ବି ଲଉଡ଼ି ଖେଳୁଥିଲେ। ଏମିତି ଜାଗା ଲଉଡ଼ି ଖେଳ ହେଉଥିଲା।
ଆଉ ଇଏ ଗୋଟେ ରଥଟେ, ଛୋଟ ରଥଟେ ବଡ଼ ଦାଣ୍ଡରେ ମୁଁ ଯାଇ ପାଖରୁ ନମସ୍କାର କରି ଆସିଲି ଠାକୁରଙ୍କୁ। ତାପରେ ବାହାରିଲୁ ଘରକୁ ଯିବା ପାଇଁ। ଇଚ୍ଛା ତ ହେଉନଥିଲା, କ'ଣ କରିବୁ। ସନ୍ଧ୍ୟା ପ୍ରାୟତଃ 5:45 6ଟା ପାଖାପାଖି ହେଇଯାଇଥିଲା। ଘରକୁ ବି ଯିବାର ଥିଲା। ସକାଳୁ ଆସିଲୁଣି, ଆଉ ପେସେନ୍ସ ବି ନଥିଲା। ଯାହା ହଉ ବଡ଼ ଦାଣ୍ଡରେ ଆସି ତ ପାଦ ତ ରଖିପାରିଲି, ସେତିକି ତ ସୌଭାଗ୍ୟ ଥିଲା ମୋର। ଯାଉଛି ଏବେ, ଜଗା ରହିଲି। ଜୟ ଜଗନ୍ନାଥ।